ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘ ܐܠܝܩܘ، ܬܦܩܢ ܒܝܘܟܘܢ ܕܡܩܪܒܢܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝ̈ܐ، ܕܝܠܗ ܦܣܘܩܐ ܬܪܝܢܝܐ، ܕܝܠܗ ܬܘܩܢܐ ܚܘܕܪܝܐ ܘܬܘܩܢܐ ܢܦܝܫܘܬܢܝܐ. ܒܫܩܠܚ ܐܕܝܘܡ ܣܗܡܐ ܕܪܫܐ ܬܪܝܢܝܐ ܡܢ ܣܗܡܐ 2-1. ܓܘ ܕܪܫܐ ܩܕܡܝܐ ܡܘܕܟܪ ܗܘܐ ܠܢ ܠܒܐ ܕܐܟܝ ܝܠܗ ܘܣܗܡܐ ܕܠܒܐ ܡܢ ܐܝܬܘܬܐ ܕܬܪܝ ܕܢܘܢ̈ܐ ܥܠܝ̈ܐ ܘܟܪܣܘܢܐ ܬܚܬܝܐ ܘܐܝܬܘܬܐ ܕܨܡܡ̈ܐ ܕܢܘܢܝ̈ܐ ܟܪܣܘܢܝ̈ܐ ܐܢܝ ܕܝܠܗ ܡܪܨܘܦܐ. ܘܗܪ ܗܕܟ ܚܙܐ ܠܢ ܨܡܡ̈ܐ ܣܗܪܝܐ ܝܡܝܢܝܐ ܕܝܠܗ ܪܬܢܝܐ ܘܣܡܠܝܐ ܕܝܠܗ ܒܗܝܪܐ. ܗܪ ܗܕܟ ܡܘܕܟܪ ܗܘܐ ܠܢ ܦܬܠܬܐ ܕܕܡܐ ܓܘ ܠܒܐ، ܕܐܟܝ ܐܬܐ ܠܗ ܡܢ ܐܕܢܘܢ̈ܐ ܚܪܬܐ ܠܟܪܣܘܢܐ ܘܦܬܠܗ ܓܘܝܐ ܕܠܒܐ ܘܚܙܐ ܠܢ ܕܡܐ ܣܡܘܩܐ ܕܐܟܝ ܝܠܗ ܘܕܡܐ ܡܝܠܢܐ ܕܐܡܪܚ ܕܝܠܗ ܡܣܟܢܐ ܒܐܘܟܣܝܓܢ ܕܐܟܝ ܝܠܗ. ܐܕܝܐ ܒܫܩܠܚ ܫܠܛܢܬܐ ܓܘ ܡܚܝܬܐ ܕܠܒܐ. ܒܐܡܪܐ ܝܠܗ ܩܛܪܐ ܒܚܫܝܐ ܐܕܢܘܢܝܐ، ܠܐܟܐ ܚܙܝܐ ܝܘܚ ܩܛܪܐ ܒܚܫܝܐ ܐܕܢܘܢܝܐ ܓܘ ܠܒܐ ܐܝܟܐ ܝܠܗ. ܒܐܡܪܐ ܝܠܗ ܐܗܐ ܩܛܪܐ ܒܚܫܝܐ ܐܕܢܘܢܝܐ ܝܠܗ ܟܢܘܫܬܐ ܡܢ ܟܘܪܬܐ ܕܥܩܒܪܬܐ ܕܠܒܐ، ܐܝܢܐ ܡܢܕܝ ܠܐ ܢܝܬܐ ܝܠܗ. ܗܪ ܐܝܟ ܟܘܪܬܐ ܕܥܩܒܪܬܐ ܕܠܒܐ، ܝܥܢܝ ܥܩܒܪܝܬܐ ܠܒܝܐ ܝܠܗ، ܐܝܢܐ ܡܢܕܝ ܠܐ ܢܝܐ ܝܠܗ. ܕܘܟܬܐ ܝܠܗ ܓܘ ܐܕܢܘܢܐ ܕܝܡܝܢܝܐ، ܘܩܪܚ ܠܗ ܒܫܡܐ ܕܨܢܥܢܐ ܕܦܣܘܥܝܬܐ، ܣܒܒ ܐܢܝ ܡܛܟܣܝ ܡܨܥܕ ܟܡܫܬܐ ܕܟܡܝܠܘܬܐ ܕܠܒܐ. ܟܠܗ ܠܒܐ ܐܝܡܢ ܕܟܡܫ ܐܝ ܡܫܪܐ ܒܕܐܗܐ ܩܛܪܐ ܒܚܫܝܐ ܐܕܢܘܢܝܐ ܕܝܘܚ ܩܪܝܐ ܠܗ ܒܫܡܐ ܕܨܢܥܢܐ ܕܦܣܘܥܬܐ. ܒܐܡܪܐ ܝܠܗ ܐܗܐ ܩܛܪܐ ܝܚܪܪ ܫܚܘܠܐ ܟܗܪܒܝܐ ܝܬܝܐ ܟܠ 0.8 ܡܢ ܪܦܦܐ، ܝܥܢܝ ܒܘܫ ܒܨܘܪܐ ܡܢ 1 ثانية، ܒܬܪܝ أجزاء، ܘܡܫܕܪܝ ܠܗ ܠܓܘܕܢ̈ܐ ܕܬܪܝ ܐܕܢܘܢ̈ܐ ܘܡܥܒܕܝ ܠܟܡܫܬܝܗܝ. ܐܟܐ ܐܝܡܢ ܕܒܪܐ ܡܫܕܪܬܐ ܕܫܚܘܠܐ ܟܗܪܒܝܐ، ܒܪܚܫ ܫܚܘܠܐ ܟܗܪܒܝܐ ܒܝܕ ܕܐܢܝ ܐܝܟ ܪܘܠܐ ܝܠܗ ܡܫܢܝ ܠܗ ܠܦܐ ܟܗܪܒܝܐ ܠܓܘܕܢ̈ܐ ܕܬܪܬܢܝ ܐܕܢܘܢ̈ܐ ܘܡܥܒܕܝ ܠܟܡܫܬܝܗܝ. ܠܐܟܐ ܒܝܕܥܚ إنه ܐܝܡܢ ܕܝܠܗ ܟܡܫܐ ܐܢܝ ܬܪܝ ܐܕܢܘܢ̈ܐ، ܬܪܬܢܝ ܒܚܕ ܥܕܢܐ ܝܠܗ ܡܠܝܐ ܒܕܡܐ. ܠܐ ܐܝܟ ܕܡܘܚܙܐ ܠܢ ܓܘ ܦܬܠܬܐ ܕܕܡܐ، ܐܝ ܟܨܘܒܐ ܡܘܚܙܐ ܠܢ ܕܐܟܝ ܦܬܠ ܡܢ ܦܠܢ ܕܘܟܬܐ ܐܙܠ ܠܕܘܟܬܐ ܐܚܪܬܐ، ܐܝܢܐ ܟܫܪܝܪܐܝܬ ܓܘ ܬܪܬܢܝ ܐܕܢܘܢ̈ܐ ܒܚܕ ܥܕܢܐ ܦܝܫܝ ܡܠܝܐ ܒܕܡܐ. ܟܕ ܬܪܬܢܝ ܒܚܕ ܥܕܢܐ ܟܡܫܝ، ܘܗܕܟܐ ܕܡܐ ܒܨܠܐ ܠܓܒܐ ܬܚܬܝܐ ܕܝܠܗ ܨܘܒܐ ܕܟܪܣܘܢܐ. ܒܐܡܪܐ ܦܬܚܝ ܗܕܟܐ ܬܪܝ ܨܡܡ̈ܐ ܐܕܢܘܢܝܐ ܟܪܣܘܢܝܐ ܕܝܠܗ ܬܠܝܬܝܐ ܕܨܘܦܐ ܘܬܪܝܢܝܐ ܕܨܘܦܐ، ܘܬܪܥ ܕܡܐ ܡܢ ܬܪܝ ܐܕܢܘܢ̈ܐ ܠܬܪܝ ܟܪܣܘܢ̈ܐ، ܐܝܐ ܒܟܡܫܬܐ ܐܕܢܘܢܝܬܐ ܒܪܐ ܠܗ. ܘܐܗܐ ܡܫܩܠܐ ܒܩܪܚ ܠܗ ܒܟܡܫܬܐ ܐܕܢܘܢܝܬܐ ܘܦܐܫ ܟܡܘܡܐ ܡܬܚܐ ܒ0.1 ܡܢ ܪܦܦܐ. ܐܚܢܝ ܐܡܪܚ ܓܘ ܩܛܪܐ ܒܚܫܝܐ ܟܠ 0.8 ܐܝ ܡܫܕܪ ܠܦܐ ܟܗܪܒܝܐ. خلال ܕܐܝܐ ܡܬܚܐ ܒܫܩܠܚ 0.1 ܡܢܗ ܝܠܗ ܓܘ ܡܬܚܐ ܕܟܡܫܬܐ ܐܕܢܘܢܝܬܐ. ܦܝܫܐ ܠܢ 0.7 ܩܕ ܦܝܫܝ 0.8. ܗܕܝܐ ܐܟܐ ܚܙܝ ܓܘ ܩܛܪܐ ܒܚܫܝܐ ܐܕܢܘܢܝܐ ܠܐܟܐ ܡܚܙܘܝܐ ܝܠܗ ܓܘ ܕܐܗܐ ܪܘܫܡܐ ܕܝܠܗ ܦܪܣܐ ܫܚܘܠܐ ܟܗܪܒܝܐ ܠܓܘܕܢ̈ܐ ܕܐܕܢܘܢ̈ܐ، ܘܓܘ مخطط ܕܠܒܐ ܐܝ ܕܫܩܠ ܠܢ ܫܘܚܠܦܐ ܟܗܪܒܝܐ ܕܝܠܗ ܓܘ ܠܒܐ، ܡܚܙܘܝܐ ܝܠܗ ܐܗܐ ܗܢܕܝܐ ܙܥܘܪܐ ܒܨܘܪܐ ܕܝܠܗ ܪܝܡܐ ܠܐܟܐ، ܐܝ ܝܠܗ ܐܡܪܐ ܠܢ ܝܠܗ ܓܘ ܡܬܚܐ ܕܟܡܫܬܐ ܐܕܢܘܢܝܬܐ ܠܐܟܐ. ܚܪܬܐ ܡܫܢܘܝܐ ܝܠܗ ܠܦܐ ܟܗܪܒܝܐ ܠܩܛܪܐ ܐܕܢܘܢܝܐ ܟܪܣܘܢܝܐ ܐܝ ܕܐܬܚ ܠܗ ܗܕܝܐ. ܐܡܪܐ ܝܠܗ ܡܛܐ ܫܚܘܠܐ ܟܗܪܒܝܐ ܗܘ ܕܡܦܪܐ ܠܗ ܩܛܪܐ ܒܚܫܝܐ ܐܕܢܘܢܝܐ ܠܩܛܪܐ ܐܕܢܘܢܝܐ ܟܪܣܘܢܝܐ. ܗܪ ܡܢ ܫܡܗ ܒܝܕܥܝܐ ܝܘܚ ܝܠܗ ܢܦܠܐ ما بين ܕܐܕܢܘܢ̈ܐ ܘܟܪܣܘܢ̈ܐ. ܐܝܢܐ ܐܡܪܐ ܝܠܗ ܢܦܝܠܐ ܝܠܗ ܓܘ ܦܪܘܫܐ ܠܒܝܐ، ܐܘ ܦܪܘܫܐ ܕܦܪܫ ܠܗ ܠܒܐ ܠܬܪܝ ܓܒܢ̈ܐ ܝܡܝܢܝܐ ܘܣܡܠܝܐ، ܘܒܝܢ ܬܪܝ ܐܕܢܘܢ̈ܐ ܠܐܟܐ ܓܘ ܓܒܐ ܥܠܝܐ، ما بين ܬܪܝ ܐܕܢܘܢ̈ܐ ܝܠܗ. ܒܐܡܪܐ ܡܫܕܪ ܗܕܐ ܩܛܪܐ ܫܚܘܠܐ ܟܗܪܒܝܐ ܠܟܘܪܬܐ ܕܥܩܒܪܬܢܝ̈ܐ ܐܢܝ ܕܡܬܪܣܝ ܠܬܪܝ ܟܪܣܘܢ̈ܐ ܘܡܒܪܝ ܟܡܫܬܐ ܕܬܪܝ ܟܪܣܘܢ̈ܐ. ܐܘܐ ܠܦܐ ܟܗܪܒܝܐ ܕܬܪܣ ܠܗ ܓܘ ܩܛܪܐ ܒܚܫܝܐ ܐܕܢܘܢܝܐ، ܗܘ ܕܐܡܪܢ ܟܠ 0.8 ܦܐܫ ܒܪܘܦܝܐ، ܡܫܘܢܐ ܠܗ ܓܘ ܥܕܢܐ ܕܟܪܣܘ ܐܕܢܘܢܐ ܘܡܘܥܒܕ ܠܗ ܟܡܫܬܐ ܓܘ 0.1 ܡܢ ܪܦܦܐ، ܗܪ ܗܘ ܠܦܐ ܟܗܪܒܝܐ ܒܡܛܐ ܠܩܛܪܐ ܐܕܢܘܢܝܐ ܟܪܣܘܢܝܐ، ܘܐܘܐ ܩܛܪܐ ܒܓܪܫ ܠܗ ܒܫܩܠ ܠܗ، ܘܒܡܡܛܐ ܠܗ ܗܪ ܐܝܟ ܕܚܙܝܐ ܠܐܟܐ ܐܝܟ ܚܕܟܡܐ ܪܘܠܐ ܩܪܚ ܠܗ ܒܪܘܠܐ ܕܦܪܟܢܓܝ، ܐܢ ܡܡܛܝ ܠܗ ܠܦܐ ܟܗܪܒܝܐ ܠܓܘܕܢܐ ܕܟܪܣܘܢܐ، ܩܕ ܦܪܣ ܓܘ ܓܘܕܢܐ ܕܟܪܣܘܢܐ، ܘܠܦܐ ܟܗܪܒܝܐ ܐܝܡܢ ܡܛܐ ܠܥܘܒܪܝܬܐ ܕܟܪܣܘܢܐ ܡܥܒܕ ܠܟܡܫܬܝܗܝ، ܒܗܝ ܥܕܢܐ ܒܩܪܚ ܠܗ ܒܫܡܐ ܕܟܡܫܬܐ ܟܪܣܘܢܝܬܐ. ܗܕܟܐ ܒܐܡܪܐ ܝܠܗ، ܒܚܠܩܝ ܬܪܝ ܨܡܡ̈ܐ ܬܪܝܢܝ̈ܐ ܘܬܠܝܬܝ̈ܐ ܕܨܘܦ̈ܐ ܐܢܝ ܕܨܠܐ ܠܕܡܐ ܩܕܡܝܐ ܡܢ ܐܕܢܘܢܐ ܠܟܪܣܘܢܐ، ܒܚܠܩܝ ܣܒܒ ܐܟܐ ܒܪܝܐ ܟܡܫܬܐ، ܠܐ ܒܪܝܐ ܕܡܐ ܕܕܐܪ ܒܨܘܒܐ ܗܦܟܝܐ، ܦܒܕܘܪܝ ܐܢܝ ܬܪܝ ܨܡܡ̈ܐ ܬܠܝܬܝ̈ܐ ܘܬܪܝܢܝ̈ܐ ܕܨܘܦ̈ܐ، ܘܦܬܚܝ ܨܡܡ̈ܐ ܣܗܪ̈ܝܐ، ܐܢܝ ܕܝܠܗ ܓܘ ܫܪܝܢܐ ܪܬܢܝܐ ܘܫܪܝܢܐ ܒܗܝܪܐ، ܘܦܐܫ ܙܥܝܦܐ ܕܡܐ ܠܒܗܝܪܐ ܘܫܪܝܢܐ ܪܬܢܝܐ، ܣܒܒ ܐܢܝ ܟܪܣܘܢܐ ܟܡܫ ܠܗܝ. ܘܐܗܐ ܡܫܩܠܐ ܦܐܫ ܩܪܝܐ ܒܟܡܫܬܐ ܟܪܣܘܢܝܬܐ، ܐܡܪܚ ܡܬܚܗ ܝܠܗ 0.3 ܡܢ ܪܦܦܐ. ܚܘܪ ܠܐܟܐ ܕܐܟܝ ܝܠܗ ܒܪܝܐ ܠܢ ܐܗܐ ܡܫܩܠܐ، ܒܐܡܪܐ ܝܠܗ ܩܛܪܐ ܐܕܢܘܢܝܐ ܟܪܣܘܢܝܐ ܫܩܠ ܠܗ ܐܘ ܠܦܐ ܟܗܪܒܝܐ ܕܐܬܐ ܠܗ ܡܢ ܩܛܪܐ ܒܚܫܝܐ ܐܕܢܘܢܝܐ، ܘܩܡ ܫܢܐ ܠܗ ܥܒܪ ܪܘܠܐ ܕܦܪܟܢܓܝ ܠܓܘܕܢܐ ܕܟܪܣܘܢܐ، ܘܗܝ ܥܕܢܐ ܡܥܒܕܐ ܠܟܡܫܬܐ ܕܟܪܣܘܢܐ. ܓܘ ܕܐܗܐ ܡܫܩܠܐ ܐܝܡܢ ܕܫܩܠܐ ܠܦܐ ܟܗܪܒܝܐ ܚܙܝܐ ܕܝܠܗ ܒܨܪܐ ܒܬܪ ܪܝܡܬܐ ܕܐܘܐ ܚܛ، ܟܝܦܐ ܝܠܗ ܦܝܫܐ عدل، ܚܪܬܐ ܡܫܢܘܝܐ ܝܠܗ ܠܓܘܕܢܐ ܕܟܪܣܘܢܐ، ܐܝܐ ܢܚܬܐ ܝܠܗ ܚܕ ܨܘܒܐ ܚܕܟܡܐ ܢܚܬܐ ܝܠܗ ܐܘܐ ܚܛܐ. ܚܪܬܐ ܪܝܡܐ ܝܠܗ ܡܢ ܫܠܬܢܐܝܬ، ܡܒܝܘܢܐ ܝܠܗ ܕܐܢܗ ܠܦܐ ܟܗܪܒܝܐ ܕܝܠܗ ܦܪܣܐ ܓܘ ܓܘܕܢܐ ܕܟܪܣܘܢܐ ܪܒܐ ܝܠܗ، ܡܢ ܗܕܟ ܡܒܝܢ ܒܐܘܐ ܚܛܐ ܪܡܢܐ ܗܕܟܐ ܒܚܝܠܐ. ܘܐܝܐ ܒܩܪܚ ܠܗ ܒܡܫܩܠܐ ܕܟܡܫܬܐ ܟܪܣܘܢܝܬܐ. ܐܟܐ ܡܚܙܘܝܐ ܠܢ ܐܢܝ تفاصيل ܕܝܘܚ ܫܩܠܐ ܠܗܝ، ܐܝܟ ܕܡܕܟܘܪ ܠܗ ܓܘ ܟܠ ܚܕ ܡܫܩܠܐ ܓܘ ܕܐܗܐ ܪܘܫܡܐ ܕܐܝܬܠܢ ܓܘ ܕܐܗܐ ܟܬܒܐ. ܒܐܡܪܐ ܝܠܗ ܐܝܐ ܒܢܣܒܬ ܟܡܫܬܐ ܐܕܢܘܢܝܬܐ ܘܟܪܣܘܢܝܬܐ. ܒܐܡܪܐ ܚܪܬܐ ܒܬܪ ܟܡܫܬܐ ܟܪܣܘܢܝܬܐ ܡܢܝܚܝ ܬܪܝ ܐܕܢܘܢ̈ܐ ܘܬܪܝ ܟܪܣܘܢ̈ܐ. ܘܗܕܟܐ ܒܚܠܩܝ ܨܡܡ̈ܐ ܣܗܪ̈ܝܐ ܩܕ ܕܡܐ ܕܠܐ ܕܥܪ ܡܢ ܫܪܝܢܐ ܠܟܪܣܘܢܐ، ܣܒܒ ܟܪܣܘܢܐ ܒܫܩܠܐ. ܘܕܥܪ ܕܡܐ ܕܡܠܐ ܬܪܝ ܐܕܢܘܢ̈ܐ، ܘܐܗܐ ܡܫܩܠܐ ܦܐܫ ܡܫܡܗܐ ܒܦܫܩܬܐ ܐܕܢܘܢܝܬܐ ܟܪܣܘܢܝܬܐ. ܐܝܡܢ ܕܪܘܚܝ ܐܕܢܘܢ̈ܐ، ܕܡܐ ܒܕܥܪ ܡܢ ܟܠܗ ܓܒܢ ܕܓܘܫܡܐ، ܡܢ ܥܒܪ ܘܪܝܕܐ ܚܠܝܠܐ ܥܠܝܐ ܘܬܚܬܝܐ ܠܐܕܢܘܢܐ ܝܡܝܢܝܐ، ܘܗܪ ܗܕܟ ܥܒܪ ܘܪܝܕܐ ܪܬܢܝܐ ܠܐܕܢܘܢܐ ܣܡܠܝܐ، ܬܪܬܢܝ ܒܚܕ ܥܕܢܐ ܦܝܫܝ ܡܠܝܐ. ܗܝ ܥܕܢܐ ܒܩܪܚ ܠܗ ܒܫܡܐ ܕܦܫܩܬܐ ܐܕܢܘܢܝܬܐ ܟܪܣܘܢܝܬܐ. ܘܡܬܚܗ ܒܐܡܪܐ ܝܠܗ، ܝܠܗ 0.8 ܡܢ ܪܦܦܐ. ܗܕܟܐ ܟܡܫܬܐ ܐܕܢܘܢܝܬܐ ܝܗܘܐ 0.1، ܟܡܫܬܐ ܟܪܣܘܢܝܬܐ 0.3، ܘܦܫܩܬܐ ܐܕܢܘܢܝܬܐ ܟܪܣܘܢܝܬܐ ܝܠܗ 0.4. ܘܐܗܐ ܒܩܪܚ ܠܗ ܒܫܡܐ ܕܚܕ ܕܘܪܬܐ ܠܒܝܬܐ. ܗܕܟܐ ܒܐܡܪܐ ܐܢܝ ܬܠܬܐ ܡܫܩܠ̈ܐ ܡܘܚܕܕܐ ܦܝܫܝ ܩܪܝܐ ܒܚܕ ܕܘܪܬܐ ܠܒܝܬܐ، ܘܡܬܚܗ ܟܠܗ ܦܝܫܠܗ 0.8 ܡܢ ܪܦܦܐ. ܐܝܟ ܕܚܙܐ ܠܗ ܓܘ ܕܐܗܐ ܪܘܫܡܐ ܡܚܙܘܝܐ ܠܢ ܚܕ ܕܘܪܬܐ ܠܒܝܬܐ ܒ0.1 ܘ0.3 ܘ0.4، ܩܕ ܦܝܫܐ ܟܠܝܗܝ 0.8 ܕܝܠܗ ܚܕ ܕܘܪܬܐ ܠܒܝܬܐ. ܒܐܡܪܐ ܣܘܟܠܐ ܕܐܗܐ ܡܨܥܕ ܡܚܝܬܐ ܕܠܒܐ ܓܒ ܚܕ ܦܪܨܘܦܐ ܡܛܝܐ، ܟܐ ܡܛܐ ܩܘܪܒܐܝܬ ܠ70. ܐܝ ܕܘܙܘܬܐ ܝܠܗ ܐܢ ܐܬܚ ܚܫܒܚ ܠܗ ܒ0.8 ܘܦܠܓܚ ܠܗ 1 دقيقة ܥܠ ܕܐܢܝ، ܦܝܫܝ 75 ܡܚܝܬܐ ܓܘ 1 دقيقة. ܒܐܡܪܐ ܫܚܠܦܐ ܟܗܪܒܝܐ ܕܠܒܐ ܡܢ ܦܠܛܐ ܕܟܡܫܬܐ ܕܐܕܢܘܢ̈ܐ ܘܟܪܣܘܢ̈ܐ ܘܦܫܩܬܐ ܕܐܕܢܘܢ̈ܐ ܘܟܪܣܘܢ̈ܐ، ܝܥܢܝ ܚܕ ܕܘܪܬܐ ܠܒܝܬܐ ܦܐܫ ܡܣܘܓܠܐ ܒܡܨܥܝܘܬܐ ܕܬܘܩܢܐ ܕܡܚܛܛܐ ܕܠܒܐ، ܗܘ ܕܡܘܚܙܐ ܠܢ ܩܡ ܥܕܢܐ ܐܢܝ خطوط ܕܡܚܝܬܐ ܕܠܒܐ ܝܢ تخطيط ܕܠܒܐ ܕܩܪܚ ܠܗ. ܒܐܡܪܐ ܝܠܗ ܚܕ ܡܝܕܥܢܘܬܐ ܕܐܡܪܢܘܟ، ܒܐܡܪܐ ܝܠܗ ܟܡܐ ܕܒܨܪ ܡܬܚܐ ܕܚܕ ܡܚܝܬܐ ܒܙܝܕ ܡܚܝܬܐ ܕܠܒܐ. بمعنى ܐܚܢܝ ܐܡܝܪܢ ܟܠ 0.8 ܡܚܐ ܠܒܐ ܩܕ ܦܐܫ ܡܚܝܬܐ 75 ܡܚܝܬܐ. ܐܝܢܐ ܐܢ ܐܗܐ ܡܬܚܐ ܒܨܪܐ ܕܟܠ ܚܕ ܡܚܝܬܐ ܠܒܝܬܐ، ܗܕܟܐ ܒܙܝܕܝ ܡܚܝܬܐ ܕܠܒܐ، ܟܕ ܐܢܬ ܡܨܬ ܦܠܓܬ 60 ܪ̈ܦܦܐ ܥܠ ܟܠ 0.6، ܗܕܟܐ ܒܗܘܐ ܠܘܟ 100 ܡܚܝܬܐ. ܘܗܕܟܐ بالتالي ܒܐܡܪܐ ܝܠܗ ܟܡܐ ܕܙܝܕܐ ܡܬܚܐ ܕܡܚܝܬܐ، ܒܨܪܐ ܡܚܝܬܐ، ܒܨܪ ܡܢܝܢܐ ܕܡܚܝܬܐ ܕܠܒܐ. ܗܕܟܐ مثلا ܟܠ 1 ثانية ܡܚܐ ܠܒܘܟ، ܦܝܫܝ 60 ܡܚܝܬܐ ܓܘ 1 دقيقة. طبعا ܐܝܐ ܒܚܙܬ ܒܥܕܢܐ ܕܥܒܕܬ ܚܕ ܕܘܪܫܐ ܐܬܠܝܛܝܐ، ܒܚܙܬ ܠܒܘܟ ܡܫܘܪܐ ܝܠܗ ܡܚܝܐ، بمعنى ما بين ܕܟܠ ܡܚܝܬܐ ܡܚܝܬܐ ܡܬܚܐ ܕܝܗ ܪܒܐ ܝܠܗ ܒܨܪܐ، ܘܗܕܟܐ ܒܗܘܝܐ ܡܨܥܐ ܕܡܚܝܬܐ ܕܠܒܐ ܒܘܫ ܥܠܝܐ ܒܬ ܗܘܐ ܡܢ ܡܨܥܐ ܥܝܕܝܐ ܐܝܡܢ ܕܗܘܐ ܐܢܫܐ ܓܘ ܐܝܟܢܝܘܬܐ ܥܝܕܝܬܐ. ܘܗܪ ܗܕܟ ܐܟܐ ܐܝܡܢ ܕܐܢܫܐ ܕܡܟ مثلا ܫܠܐ، ܡܚܝܬܐ ܕܠܒܐ ܒܨܪܝ، ܝܥܢܝ ܡܬܚܐ ܕܚܕ ܡܚܝܬܐ، ما بين ܕܟܠ ܡܚܝܬܐ ܡܚܝܬܐ ܒܘܫ ܒܙܝܕܐ، ܗܕܟܐ ܡܢܝܢܐ ܕܡܚܝܬܐ ܒܘܫ ܒܨܪ. ܐܝܐ ܝܠܗ ܡܕܟܘܪ ܠܢ ܟܐ ܡܬܚܐ ܕܡܚܝܬܐ ܟܐ ܥܛܦܐ ܠܡܢܝܢܐ ܕܡܚܝܬܐ ܕܠܒܐ. ܐܕܝܐ ܐܝܬܠܢ ܩܠܐ ܕܡܚܝܬܐ ܕܠܒܐ. ܚܙܚ ܟܡܐ ܩܠ̈ܐ ܐܝܬܠܢ ܓܘ ܠܒܐ. ܒܐܡܪܐ ܦܠܛ ܡܢ ܟܠ ܡܚܝܬܐ ܬܪܝ ܩܠ̈ܐ ܦܪ̈ܝܫܐ. ܐܝܡܢ ܕܐܬ ܫܡܥܬ ܩܠܐ ܕܠܒܐ، ܐܝܬܠܢ ܬܪܝ ܩܠ̈ܐ، ܡܫܡܗܘܬܐ ܐܝܬ، ܐܝܢܐ ܐܚܢܝ ܝܘܠܦܢܐܝܬ ܟܐ ܩܪܚ ܠܗܝ ܒܬܪܝ ܩܠ̈ܐ. ܩܠܐ ܩܕܡܝܐ ܝܠܗ ܩܠܐ ܕܠܘܒ، ܘܝܠܗ ܟܘܦܐ ܕܩܝܢܬܐ ܘܝܪܝܟܐ، ܘܦܠܛ ܡܢ ܚܠܩܬܐ ܬܪܝ ܨܡܡ̈ܐ ܒܝܢ ܐܕܢܘܢ̈ܐ ܘܟܪܣܘܢ̈ܐ، ܝܥܢܝ ܨܡܡ̈ܐ ܬܪܝܢܝ̈ܐ ܘܬܠܝܬܝ̈ܐ ܕܨܘܦ̈ܐ. ܐܢܝ ܐܝܡܢ ܕܚܠܩܝ ܒܐܬܐ ܩܠܐ ܕܠܘܒ ܡܢܝܗܝ، ܐܝܡܢ ܕܕܘܪܝ ܡܚܝ ܠܚܕܕܐ ܕܘܪܝ ܒܐܬܐ ܩܠܐ ܕܠܘܒ. ܘܐܝܐ طبعا ܕܘܪܬܐ ܕܐܢܝ ܬܪܝ ܨܡܡ̈ܐ ܟܐ ܗܘܝܐ ܐܝܟ ܕܫܩܠ ܠܢ ܓܘ ܕܘܪܬܐ ܕܚܕ ܡܚܝܬܐ ܠܒܝܬܐ، ܟܐ ܗܘܝܐ ܒܥܕܢܐ ܕܟܡܫܬܐ ܕܟܪܣܘܢ̈ܐ، ܩܕ ܕܡܐ ܠܐ ܕܥܪ ܠܐܕܢܘܢ̈ܐ، ܐܝ ܥܕܢܐ ܐܢܝ ܨܡܡ̈ܐ ܒܕܘܪܝ ܘܦܠܛ ܩܠܐ ܕܠܘܒ ܡܢܝܗܝ. ܐܝܢܐ ܩܠܐ ܬܪܝܢܝܐ ܕܐܝܬܠܢ ܝܠܗ ܩܠܐ ܕܕܘܒ، ܘܝܠܗ ܒܘܫ ܟܪܝܐ ܘܒܘܫ ܚܪܝܦܐ، ܘܐܘܐ ܦܠܛ ܡܢ ܚܠܩܬܐ ܕܬܪܝ ܨܡܡ̈ܐ ܪܬܢܝܐ ܘܒܗܝܪܐ. طبعا ܐܢܝ ܨܡܡ̈ܐ ܣܗܪܝܐ ܝܠܗܝ، ܐܢܝ ܕܡܐ ܕܚܫ ܠܗ ܥܒܪ ܟܪܣܘܢ̈ܐ، ܝܥܢܝ ܡܢ ܟܪܣܘܢ̈ܐ ܚܫ ܠܗ ܠܫܪܝܢ̈ܐ ܐܣܝܪ̈ܐ ܒܗ، ܥܒܪ ܕܐܢܝ ܨܡܡ̈ܐ ܣܗܪܝܐ. ܦܐܝܡܢ ܐܢܝ ܕܘܪܝ، ܐܝܡܢ ܕܕܘܪܝ ܨܡܡ̈ܐ ܣܗܪܝܐ، ܐܝܡܢ ܕܦܫܩܝ ܟܪܣܘܢ̈ܐ، ܗܕܟܐ ܕܡܐ مفروض ܕܥܪ ܠܟܪܣܘܢ̈ܐ، ܐܝܢܐ ܐܝܬܘܬܐ ܕܨܡܡ̈ܐ ܣܗܪܝܐ ܓܘ ܫܘܪܝܐ ܕܐܢܝ ܫܪܝܢ̈ܐ ܒܕܘܪܝ ܘܠܐ ܩܒܠܝ ܕܡܐ ܕܕܥܪ. ܦܐܝܡܢ ܕܕܘܪܝ ܐܢܝ ܨܡܡ̈ܐ ܒܐܬܐ ܩܠܐ ܕܕܘܒ ܡܢܝܗܝ. ܘطبعا ܐܝܐ ܟܐ ܗܘܝܐ ܒܡܬܚܐ ܕܦܫܩܬܐ ܐܕܢܘܢܝܬܐ ܟܪܣܘܢܝܬܐ، ܟܕ ܐܡܪܚ ܦܫܩܝ ܟܪܣܘܢ̈ܐ ܘܗܪ ܗܕܟ ܐܕܢܘܢ̈ܐ، ܗܕܟܐ ܒܕܘܪܝ ܨܡܡ̈ܐ ܣܗܪܝܐ ܘܒܐܬܐ ܩܠܐ ܕܕܘܒ ܡܢܝܗܝ. ܐܝܬܠܢ ܚܕ ܩܠܐ ܐܚܪܢܐ ܠܐ ܥܝܕܝܐ، ܕܝܠܗ ܒܐܡܪܐ ܝܠܗ ܓܘ ܐܝܟܢܝܘܬܐ ܕܢܦܠܬܐ ܕܚܕ ܡܢ ܕܐܢܝ ܐܪܒܥܐ ܨܡܡ̈ܐ ܕܐܝܬܠܢ، ܐܢ ܗܘܐ ܨܡܡܐ ܣܗܪܝܐ ܝܢ ܨܡܡܐ ܡܪܨܘܦܐ، ܚܕ ܡܢܝܗܝ ܠܐ ܕܘܪܐ ܕܬܪܝܨܐܝܬ. ܐܝܐ ܬܪܥ ܕܡܐ ܠܒܬܪܐ، ܟܕ ܠܐ ܝܠܗ ܕܘܪܐ ܕܪܝܣܬ، ܗܕܟܐ ܕܥܪ ܕܡܐ ܠܒܬܪܐ ܐܢ ܗܘܐ ܡܢ ܟܪܣܘܢܐ ܠܐܕܢܘܢܐ ܝܢ ܡܢ ܫܪܝܢܐ ܠܟܪܣܘܢܐ. ܘܦܠܛ ܩܠܐ ܚܠܝܦܐ ܘܩܪܚ ܠܗ ܒܫܡܐ ܕܗܡܗܡܬܐ ܕܠܒܐ. ܐܝܟ ܕܝ ܡܚܙܘܝܐ ܠܢ ܓܘ ܕܐܗܐ ܪܘܫܡܐ، ܡܚܙܘܝܐ ܠܢ ܨܡܡܐ ܒܗܝܪܐ ܟܝܢܝܐ، ܐܝܡܢ ܕܗܘܐ ܦܬܝܚܐ، ܗܕܟܐ ܗܘܐ ܦܬܝܚܐ. ܐܝܢܐ ܨܡܡܐ ܒܗܝܪܐ ܠܐ ܟܝܢܝܐ، ܝܥܢܝ ܐܡܪܚ ܗܘܐ ܒܪܝܙܐ، ܝܢ ܡܛܘܠܩܐ ܪܟܝܟܘܬܐ، ܐܝܡܢ ܕܦܬܚ ܠܐ ܦܬܚ ܓܡܝܪܐܝܬ، ܐܝܬ ܦܝܫܐ ܒܘܨܪܐ ܓܘ ܦܬܚܬܐ. ܗܪ ܗܕܟ ܒܚܙܚ ܠܗ ܐܝܐ حالة ܓܘ ܐܝܡܢ ܕܕܒܪ. ܘܐܝܡܢ ܕܚܠܩܬܐ ܕܐܢܝ ܨܡܡ̈ܐ ܟܝܢܝ̈ܐ ܚܠܩ ܒܕܐܗܐ ܨܘܒܐ ܚܙܝܐ، ܒܕܐܗܐ ܐܣܟܝܡܐ، ܝܥܢܝ ܠܐ ܝܠܗ ܫܒܩܐ مجال ܩܐ ܬܪܥܬܐ ܕܕܡܐ ܠܒܬܪܐ. ܐܝܢܐ ܓܒ ܕܐܘܐ ܠܐ ܟܝܢܝܐ ܚܙܝܐ ܕܐܝܬ ܚܕܟܡܐ فراغ، ܐܗܐ ܫܒܩ ܕܡܐ ܕܬܪܥ ܡܢ ܫܪܝܢܐ ܒܗܝܪܐ ܨܘܒܐ ܕܟܪܣܘܢܐ ܣܡܠܝܐ، ܘܗܕܟܐ ܦܠܛ ܩܠܐ ܕܗܡܗܡܬܐ ܕܠܒܐ. ܡܐܟܐ ܐܬܐ ܐܘܐ ܩܠܐ ܕܗܡܗܡܬܐ ܕܠܒܐ؟ ܐܗܐ بالنسبة ܩܠܐ ܕܠܒܐ. ܒܐܡܪܐ ܐܝܬܠܢ، في حالة ܕܒܪܐ ܚܕ ܒܘܠܒܠܐ ܓܘ ܩܛܪ̈ܐ، ܐܢ ܗܘܐ ܒܚܫܝܐ ܐܕܢܘܢܝܐ ܝܢ ܐܕܢܘܢܝܐ ܟܪܣܘܢܝܐ. ܐܝܡܢ ܕܚܕ ܦܪܨܘܦܐ ܫܟܐ ܡܢ ܒܘܠܒܠܐ ܓܘ ܕܐܢܝ ܩܛܪ̈ܐ، ܦܪܝܫܐܝܬ ܐܡܪܚ ܐܕܝܐ ܩܛܪܐ ܒܚܫܝܐ ܐܕܢܘܢܝܐ، ممكن ܕܐܪܣ ܠܥܡܠܝܬܐ ܕܙܪܥܬܐ ܕܨܢܥܢ̈ܐ ܕܦܣܘܥܝܬ̈ܐ ܨܢܘܥܬܢܝܐ، ܡܬܚ ܫܘܦܐ ܕܩܛܪܐ ܐܕܢܘܢܝܐ ܟܪܣܘܢܝܐ، ܝܢ ܩܪܚ ܗܘܐ ܠܗ ܨܢܥܢܐ ܕܦܣܘܥܝܬ̈ܐ، ܡܬܚ ܚܕ ܐܚܪܢܐ ܨܢܘܥܬܢܝܐ، لأنه ܗܘ ܕܗܘ ܐܝܒܗ ܚܕ خلل، ܠܐ ܝܠܗ ܦܠܚܐ ܕܪܣܬ. ܒܚܝܬܐ ܕܠܒܐ ܚܙܬ ܚܕܟܡܐ ܥܕܢܐ ܗܘܐ ܠܗ زيادة ܘܗܘ نشاط ܕܝܗ ܒܟܘܦܐ ܝܠܗ. ܘܚܕܟܡܐ ܥܕܢܐ نشاط ܕܝܗ ܪܒܐ ܝܠܗ، ܐܝܢܐ ܡܚܝܬܐ ܕܠܒܐ ܠܐ ܝܠܗ زيادة. ܦܗܕܟܐ ܒܘܠܒܠܐ ܝܠܗ ܒܪܝܐ ܓܘ ܡܚܝܬܐ ܕܠܒܐ. ܦܩܐ ܕܗܘ ܦܪܨܘܦܐ ܒܙܪܥܝ ܨܢܥܢܐ ܕܦܣܘܥܝܬ̈ܐ ܨܢܘܥܬܢܝܐ، ܕܫܩܠ ܫܘܦܐ ܕܐܘܐ ܨܢܥܢܐ ܟܝܢܝܐ. ܗܕܟܐ ܡܫܕܪ ܗܘ ܠܦܐ ܟܗܪܒܝܐ ܠܓܘܕܢܐ ܕܐܕܢܘܢ̈ܐ، ܗܪ ܗܕܟ ܠܓܘܕܢܐ ܕܟܪܣܘܢ̈ܐ. ܘممكن ܗܪ ܗܕܟ ܡܨܝܢܬܐ ܝܠܗ ܢܛܪܣܢܐ ܕܦܣܘܥܝܬ̈ܐ ܨܢܘܥܬܢܝܐ ܕܣܢܕ ܠܩܛܪܐ ܐܕܢܘܢܝܐ ܟܪܣܘܢܝܐ، ܘܗܝ ܕܫܟܝܐ ܡܢ ܒܘܠܒܠܐ. ܐܦ ܐܝ ܚܙܝܐ ܕܠܐܟܐ ܡܝܬܘܝܐ ܝܠܗ، ܐܦ ܡܡܛܘܝܐ ܝܠܗ ܐܢܐ ܠܦ̈ܐ، ܐܢܐ ܐܝܟ ܬܐܠܐ ܡܡܛܘܝܐ ܝܠܗ ܠܓܘܕܢܐ ܕܟܪܣܘܢ̈ܐ، ܫܒܩܝ ܐܦ ܐܢܝ ܣܢܕܝ ܠܩܛܪܐ ܒܚܫܝܐ، ܐܢ ܐܕܢܘܢܝܐ ܟܪܣܘܢܝܐ، ܗܘ ܕܒܪܐ ܒܘܠܒܠܐ ܓܘܗ. ܒܣ ܙܥܘܪ ܠܚܕ ܡܢܕܝ. ܠܐܟܐ ܐܡܪܚ ܐܝܡܢ ܕܫܩܠܚ ܩܛܪܐ ܒܚܫܝܐ ܐܕܢܘܢܝܐ ܝܢ ܨܢܥܢܐ ܕܦܣܘܥܝܬ̈ܐ ܘܡܬܚ ܨܢܘܥܬܢܝܐ ܫܘܦܗ، ܐܘܐ ܨܢܘܥܬܢܝܐ ܡܨܥܕ ܡܚܝܬܗ ܦܐܫ ܣܬܝܬܐ، ܠܐ ܫܚܠܦ ܥܡ ܫܘܚܠܦܐ ܕܟܝܢܘܬܐ ܕܓܘܫܡܐ ܦܝܙܝܐܝܬܐ. ܝܥܢܝ ܐܝܡܢ ܕܙܝܕ ܡܨܥܕ، ܙܝܕ ܟܘܫܪܐ ܕܓܘܫܡܐ، ܠܐ ܙܝܕܝ ܡܚܝܬܐ ܕܠܒܐ بالمقابل. ܐܝܢܐ ܗܪ ܦܝܫܝ ثابت. ܘܗܪ ܗܕܟ ܐܝܡܢ ܕܕܡܟ، ܗܪ ܐܢܝ ܦܝܫܝ ثابت، ܠܐ ܒܨܪܝ ܥܡ ܒܨܪܬܐ ܕܚܘܦܛܐ ܕܓܘܫܡܐ. ܐܝܢܐ ܒܘܫ ܬܙܐ ܝܠܗ ܡܢ ܗܘ ܒܘܠܒܠܐ، ܐܝܡܢ ܕܐܢܫܐ ܕܙܝܕ نشاط ܕܗܘ ܘܡܚܝܬܐ ܕܠܒܐ ܒܨܪܝ. ܠܐ، على الأقل ܐܘܐ ܫܒܩܐ ܝܠܗ ܕܦܐܫ ثابت ܡܚܝܬܐ ܕܠܒܐ. ܐܡܪܐ ܝܠܗ ܐܟܐ ܐܝܬܠܢ، ܦܝܫܐ ܝܠܗ ܚܕ ܡܠܘܐܐ ܓܘ ܕܐܗܐ ܫܠܛܢܬܐ ܓܘ ܡܚܝܬܐ ܕܠܒܐ ܕܝܠܗ ܡܚܝܬܐ. ܡܚܝܬܐ ܐܡܪܐ ܝܠܗ ܝܠܗ ܫܫܠܬܐ ܡܢ ܓܠܐ ܕܚܠܘܨܝܐ ܓܘ ܫܪܝܢܐ، ܥܠܬܐ ܟܡܫܬܐ ܕܟܪܣܘܢܐ ܣܡܠܝܐ. ܟܡܫܬܐ ܕܟܪܣܘܢܐ ܣܡܠܝܐ، ܐܝܡܢ ܕܟܡܫ ܕܝܠܢ ܗܘ ܟܪܣܘܢܐ ܒܘܫ ܚܝܠܢܐ ܝܠܗ ܡܢ ܓܒܢ̈ܐ ܐܚܪ̈ܢܐ ܕܓܘ ܠܒܐ. ܐܝܡܢ ܕܟܡܫ ܒܙܥܐ ܒܕܡܐ ܒܚܝܠܐ ܓܘ ܫܪܝܢܐ، خاصة ܫܪܝܢܐ ܒܗܝܪܐ ܐܡܪܚ ܠܗ. ܐܡܪܐ ܟܕ ܒܥܕܢܐ ܕܟܡܫ ܟܪܣܘܢܐ ܬܪܥ ܕܡܐ ܒܚܝܠܐ ܥܒܪ ܫܪܝܢܐ ܐܡܪܚ ܠܗ ܒܗܝܪܐ، ܘܗܕܟܐ ܡܬܚܝ ܓܘܕܢ̈ܐ ܪܟܝܟ̈ܐ ܕܐܢܝ ܡܐܢ̈ܐ ܕܡܝ̈ܐ. طبعا ܓܘܕܢ̈ܐ ܕܫܪܝܢܐ ܕܝܗ ܒܐܬܚ ܡܕܟܪܚ ܠܗ، ܐܡܪܐ ܝܠܗ ܐܦܢ ܕܝܠܗ ܚܠܝܡܐ ܐܝܢܐ ܐܝܒܗ ܪܟܝܟ̈ܐ، ܪܟܝܟܘܬܐ، ܩܕ ܡܨܝ ܕܩܒܠܝ ܠܚܠܘܨܝܐ ܚܝܠܢܐ ܕܕܡܐ ܕܐܝܬܝܐ ܐܠܝܗܝ. ܗܕܟܐ ܒܬ ܒܪܐ ܥܒܝܢܐ ܓܘ ܫܪܝܢܐ ܘܐܚܢܝ ܡܨܚ ܪܥܫܚ ܒܘܬ ܕܐܘܐ ܥܒܝܢܐ. ܘܗܕܟܐ ܒܐܡܪܚ ܠܗ ܐܝܐ ܚܕ ܥܕܢܐ ܡܚܝܠܗ ܠܒܐ ܕܐܢܫܐ. ܘܦܢܝܬܐ ܒܘܫ ܦܪܝܣܬܐ ܠܡܘܫܚܐ ܕܡܚܝܬܐ ܕܠܒܐ ܝܠܗ ܫܪܝܢܐ ܕܟܪܟܝܕܐ ܓܘ ܟܪܣܐ ܕܟܠ ܟܢܘܢܬܐ ܡܢ ܓܒܐ ܕܟܪܬܐ. ܠܐ ܝܕܥ ܕܘܟܬܐ ܕܚܙܝܐ ܝܬ ܠܗ ܐܝܐ ܟܪܬܐ، ܐܝܬܠܘܟ ܓܘ ܕܐܘܐ ܓܒܐ ܕܟܢܘܢܬܐ، ܡܨܬ ܪܥܫܬ ܒܘܬ ܕܐܘܐ ܫܪܝܢܐ ܕܟܪܟܝܕܐ ܕܝܠܗ ܐܬܝܐ ܠܐܝܕܐ ܕܐܢܫܐ. ܗܕܟܐ ܟܠ ܥܕܢܐ ܕܡܚܐ ܒܪܥܫܬ ܒܚܠܘܨܝܐ ܕܕܡܐ ܕܝܠܗ ܐܬܝܐ ܓܘ ܕܐܘܐ ܫܪܝܢܐ. ܐܗܐ ܒܘܬ ܡܚܝܬܐ ܕܠܒܐ. ܐܝܢܐ ܡܐܢ̈ܐ ܕܡܝ̈ܐ ܕܐܟܝ ܝܠܗ؟ ܐܡܪܐ ܦܐܫ ܝܕܝܥܐ ܬܘܩܢܐ ܡܥܢܝܐ ܠܒܝܐ ܕܒܪܢܫܐ ܕܝܠܗ ܬܘܩܢܐ ܚܠܝܩܐ. ܚܠܝܩܐ، ܝܥܢܝ ܕܡܐ ܐܝܬ ܐܡܝܢܐܝܬ ܝܢ ܓܘ ܠܒܐ ܝܢ ܓܘ ܡܐܢ̈ܐ ܕܡܝ̈ܐ، ܘܠܐ ܦܠܛ ܡܢܝܗܝ. ܗܕܟܐ ܕܡܐ ܒܗܘܐ ܒܚܕ ܨܘܒܐ ܒܠܚܘܕ. ܐܝܟ ܕܝܬ ܚܙܝܐ ܓܘ ܕܐܗܐ ܐܣܟܝܡܐ، ܐܟܐ ܒܕܘܡܝܐ ܕܠܒܐ، ܐܝܡܢ ܕܫܦܟ ܕܡܐ ܒܐܙܠ ܥܒܪ ܨܡܡܐ ܠܫܪܝܢܐ، ܘܫܪܝܢܐ ܡܘܒܠ ܠܗ ܠܙܩܘܪܐ ܕܓܘܫܡܐ، ܚܪܬܐ ܒܕܥܪ ܡܢ ܙܩܘܪܐ ܕܓܘܫܡܐ ܥܒܪ ܘܪܝܕܐ ܕܥܪ ܠܠܒܐ. ܗܕܟܐ ܒܬ ܚܕ ܨܘܒܐ ܒܬ ܗܘܐ، ܘܠܐܟܐ ܙܗܘܪ إنه ܕܡܐ ܠܐ ܝܠܗ ܦܠܛܐ ܡܢ ܡܐܢ̈ܐ ܕܡܝ̈ܐ ܘܠܐ ܡܢ ܠܒܐ. ܠܐ ܫܒܩ ܠܗܝ، ܐܝܢܐ ܒܗܘܐ ܐܡܝܢܝܐ ما بين ܕܐܢܝ ܟܠܝܗܝ ܡܐܢ̈ܐ. ܐܗܐ ܚܠܦ ܡܢ ܐܕܫܐ ܕܬܘܩܢܐ ܦܬܝܚܐ، ܗܘ ܕܫܒܩ ܓܘܗ ܕܡܐ ܠܡܐܢ̈ܐ ܕܡܝ̈ܐ ܘܫܚܠ ܓܘ ܙܩܘܪܐ ܕܓܘܫܡܐ ܥܒܪ ܟܠܗ ܦܢܝܬܐ ܘܚܪܬܐ ܒܕܥܪ ܥܠܗ. ܐܟܐ ܐܝܬ ܓܘ ܚܝܘܬܐ ܦܨܘܠܝܬܐ، ܐܝܟ ܪܚܫܐ، ܐܝܟ مثلا ܩܡܨ̈ܐ ܘܣܪ̈ܐ ܘܫܪܟܐ. ܐܢ ܒܚܙܬܝ ܡܐܢ̈ܐ ܕܡܝ̈ܐ، ܕܡܐ ܕܝܗܝ ܝܠܗ ܦܬܝܚܐ، ܟܕ ܠܒܐ ܒܙܥܐ ܒܕܡܐ ܐܟܐ ܝܠܗ ܕܘܙܘܬܐ ܠܐ ܝܠܗ ܠܒܐ، ܐܝܢܐ ܝܠܗ ܚܕ ܫܪܝܢܐ ܒܗܝܪܐ ܓܘܪܐ ܚܝܠܢܐ ܡܫܘܚܠܦܐ ܦܝܫܐ ܐܝܟ ܠܒܐ. ܐܘܐ ܒܙܥܐ ܒܕܡܐ ܥܒܪ ܨܡܡ̈ܐ، ܚܙܝܬܐ ܒܬܪܝ ܨܘܒ̈ܐ ܝܠܗ، ܪܚܫܐ ܝܠܗ ܥܒܪ ܫܪܝܢܐ ܡܢ ܬܪܝ ܓܒܢ̈ܐ ܕܓܘܫܡܐ، ܐܙܠ ܠܙܩܘܪܐ ܕܓܘܫܡܐ، ܘܗܕܟܐ ܕܚܙܝܐ ܝܠܗ ܐܟܐ ܦܬܝܚܐ، ܒܡܥܢܐ ܕܡܐ ܒܬܪܥ ܡܢ ܕܐܢܝ ܫܪܝܢ̈ܐ ܘܡܣܘܢܝܬ̈ܐ ܕܡܝ̈ܐ، ܒܐܙܠ ܠܙܩܘܪܐ ܕܓܘܫܡܐ، ܚܪܬܐ ܦܪܣ ܡܢ ܙܩܘܪܐ ܕܓܘܫܡܐ ܒܕܥܪ ܠܠܒܐ. ܗܕܟܐ ܒܦܪܣܬܐ ܡܨܐ ܬܪܥ ܠܨܘܒܐ ܕܠܒܐ ܚܕܐ ܓܗܐ ܐܚܪܬܐ. ܐܘܐ ܐܕܫܝ ܩܪܚ ܠܗ ܦܬܝܚܐ، ܐܘܐ ܕܝܢ ܝܠܗ ܕܒܝܪܐ. ܐܝܬܠܢ ܫܪܝܢ̈ܐ ܘܚܠܘܨܝܐ ܕܕܡܐ. ܕܐܟܝ ܝܠܗ ܫܪܝܢ̈ܐ؟ ܐܚܢܝ ܐܡܝܪܢ ܓܘ ܫܪܝܢ̈ܐ ܠܙܡ ܗܘܝ ܚܝܠܢ̈ܐ ܘܪܟܝܟ̈ܐ. ܠܙܡ ܚܙܚ ܪܘܟܒܐ ܕܝܗܝ ܕܐܟܝ ܝܠܗ. ܒܐܡܪܐ ܫܪܝܢ̈ܐ ܝܠܗ ܡܐܢ̈ܐ ܕܡܝ̈ܐ ܥܩܒܪܬܢܝ̈ܐ ܓܘܪ̈ܐ ܕܡܘܒܠܝ ܕܡܐ ܪܚܩܐ ܡܢ ܠܒܐ. ܐܢܝ ܕܡܢܒܠܝ ܠܗ ܨܘܒܐ ܕܓܘܫܡܐ. ܚܒܫܝ ܓܘ ܕܐܢܝ ܚܠܝܡܐ ܕܫܪܝܢ̈ܐ ܥܠ ܬܠܬܐ ܛܒܩ̈ܐ. ܐܢܝ ܬܠܬܐ ܛܒܩ̈ܐ ܝܠܗ ܡܚܙܘܝܐ ܠܢ ܓܘ ܕܐܗܐ ܐܣܟܝܡܐ ܕܐܝܬܠܢ، ܝܠܗ ܛܒܩܐ ܓܘܝܐ ܡܢ ܟܘܪܬܐ، ܡܢ ܙܩܘܪܐ ܩܪܡܝܐ، ܐܟܐ ܐܢܐ ܙܩܘܪܐ ܩܪܡܝܐ ܝܠܗ، ܛܒܩܐ ܓܘܝܐ ܝܠܗ، ܘܛܒܩܐ ܡܨܥܝܐ ܝܠܗ ܡܢ ܥܩܒܪܝܬܐ ܫܥܝܥܐ، ܐܝܢܐ ܛܒܩܐ ܒܪܝܐ ܝܠܗ ܡܢ ܙܩܘܪܐ ܚܒܫܢܐ. ܐܢܝ ܬܠܬܐ ܛܒܩ̈ܐ ܕܫܪܝܢܐ ܝܠܗ. ܒܐܡܪܐ ܝܠܗ ܡܦܪܐ ܐܗܐ ܪܘܟܒܐ ܠܫܪܝܢܐ ܚܝܠܐ ܘܪܟܝܟܘܬܐ ܡܘܚܕܕܐ. ܠܙܡ ܗܘܝ ܚܝܠܢ̈ܐ، ܐܢܐ ܐܝܒܗ ܥܩܒܪܝܬܐ ܫܥܝܥܐ ܚܠܝܡܐ، ܐܝܡܢ ܥܒܕܚ ܠܗ مقارنة ܥܡ ܘܪܝܕܐ ܒܘܫ ܝܗܘܐ ܚܠܝܡܐ، ܗܪ ܗܕܟ ܙܩܘܪܐ ܚܒܫܢܐ ܒܕܐܢܐ. ܘܗܘܝ ܪܟܝܟܐ ܩܕ ܐܝܡܢ ܕܥܒܪ ܕܡܐ ܒܚܝܠܐ ܡܢ ܟܪܣܘܢܐ، ܡܨܝ ܕܡܬܚܝ ܐܢܐ ܡܐܢ̈ܐ ܕܡܝ̈ܐ ܩܕ ܠܐ ܦܩܥܝ. ܗܕܟܐ ܚܡܝ ܠܗܘ ܫܪܝܢܐ ܘܠܗܘ ܦܪܨܘܦܐ. ܗܕܟܐ ܫܒܩܝ ܠܗ ܕܡܬܚ ܒܥܕܢܐ ܕܥܒܪܬܐ ܕܕܡܐ ܙܥܝܦܐ ܒܚܝܠܐ ܡܢ ܠܒܐ ܘܚܡܝ ܠܗ ܕܠܐ ܦܩܥܝ. ܐܝܐ ܒܐܝܬܘܬܐ ܕܪܟܝܟܘܬܐ ܓܘ ܕܓܘܕܢ̈ܐ ܕܫܪܝܢܐ. ܚܠܘܨܝܐ ܕܕܡܐ ܕܐܟܝ ܝܠܗ؟ ܐܬܚ ܚܙܚ ܐܗܐ ܡܠܘܐܐ ܕܚܠܘܨܝܐ ܕܕܡܐ. ܒܐܡܪܐ ܝܠܗ: ܡܥܒܕ ܟܡܫܐ ܕܠܒܐ ܠܬܪܥܬܐ ܕܕܡܐ ܘܙܥܦܬܐ ܒܚܝܠܐ ܥܒܪ ܫܪܝܢܐ. طبعا ܐܗܐ ܚܝܠܐ ܪܒܐ ܓܘܪܐ ܝܗܘܐ ܣܒܒ ܓܘܕܢܐ ܕܠܒܐ، ܦܪܝܫܐܝܬ ܟܪܣܘܢܐ ܘܕܝܠܢܐܝܬ ܣܡܠܝܐ، ܝܠܗ ܪܒܐ ܒܘܫ ܚܠܝܡܐ ܡܢ ܓܘܕܢܐ ܕܫܪܝܢܐ ܘܓܘܕܢܐ ܐܚܪܢܐ ܕܠܒܐ. ܗܕܟܐ ܦܐܫ ܝܕܝܥܐ ܚܝܠܐ ܕܬܥܒܕ ܒܝܗ ܕܡܐ ܓܘ ܓܘܕܢܐ ܓܘܝܐ ܕܡܐܢ̈ܐ ܕܡܝ̈ܐ ܒܫܡܐ ܕܚܠܘܨܝܐ ܕܡܝܐ. ܟܕ ܕܡܐ ܙܥܦ ܡܢ ܓܘܝܐ ܠܓܘܕܢܐ ܕܡܐܢ̈ܐ ܕܡܝ̈ܐ ܕܝܠܗ ܪܚܫܐ ܓܘܝܐ، ܗܕܟܐ ܬܪܥܐ ܙܥܦ ܠܗ. طبعا ܒܐܡܪܐ ܡܛܐ ܚܠܘܨܝܐ ܕܕܡܐ ܣܚܐ ܓܘ ܫܪܝܢܐ ܪܫܝܐ ܐܢܝ ܕܫܒܩܝ ܠܒܐ، ܕܐܝܬܠܢ ܝܠܗ ܪܬܢܝܐ ܘܒܗܝܪܐ. ܐܢܝ ܕܝܠܗ ܦܠܛܐ ܡܢ ܠܒܐ، ܓܘܝܐ ܚܠܘܨܝܐ ܕܕܡܐ ܝܠܗ ܥܠ ܣܚܐ. ܘܦܐܫ ܟܝܠܐ ܓܘ ܫܪܝܢܐ ܕܡܙܘܕ ܕܪܥܐ ܒܕܡܐ، ܐܝܟ ܕܡܚܙܘܝܐ ܠܘܟ ܓܘ ܕܐܗܐ ܐܣܟܝܡܐ. ܐܝܬܠܘܟ ܐܟܐ ܝܡܬܚ جهاز قياس الضغط، ܘܬܡܐ ܡܨܚ ܥܒܕܚ ܠܗ قياس، ܚܙܚ ضغط ܕجسم ܟܡܐ ܝܠܗ. ܠܐܟܐ ܚܙܝ ܚܠܘܨܝܐ ܕܕܡܐ ܕܐܟܝ ܝܠܗ ܬܥܒܘܕܐ. ܐܝܡܢ ܕܝܘܚ ܒܐܡܪܐ ܚܠܘܨܝܐ ܕܕܡܐ ܝܠܗ ܐܘ ܕܡܐ ܕܝܠܗ ܙܥܦܐ ܠܓܘܕܢܐ ܕܫܪܝܢܐ، ܐܘܐ ܒܩܪܚ ܠܗ ܒܫܡܐ ܕܚܠܘܨܝܐ ܕܕܡܐ. ܒܐܡܪܐ ܡܛܐ ܚܠܘܨܝܐ ܕܕܡܐ ܥܡ ܟܡܫܬܐ ܕܬܪܝ ܟܪܣܘܢ̈ܐ، ܓܒ ܦܪܨܘܦܐ ܓܡܝܪܐ ܫܠܝܡܐ 120 ܡܠܝܡܬܪ زئبق ܓܘ ܕܟܪܐ ܘ110 ܓܒ ܢܩܒܐ. طبعا ܐܝܐ ܓܘ ܟܡܫܬܐ ܕܟܪܣܘܢ̈ܐ، بمعنى ܐܝܡܢ ܕܝܠܗ ܟܪܣܘܢܐ ܟܡܫܐ، ܒܚܝܠܐ ܝܠܗ ܙܥܦܐ ܠܓܘܕܢܐ ܕܕܡܐ ܠܫܪܝܢܐ، ܐܘܐ ܚܝܠܐ ܦܐܫ ܓܒ ܦܪܨܘܦܐ ܥܝܕܐܝܬ 120 ܓܒ ܕܟܪܐ ܘ110 ܓܒ ܢܩܒܐ. ܘܦܐܫ ܩܪܝܐ ܒܫܡܐ ܕܚܠܘܨܝܐ ܕܟܡܫܬܐ ܝܢ systole pressure. ܐܝܐ ܚܠܘܨܝܐ ܕܟܡܫܬܐ ܩܪܚ ܠܗ. ܘܡܛܐ ܚܠܘܨܝܐ ܕܕܡܐ ܒܥܕܢܐ ܕܦܫܩܬܐ ܕܬܪܝ ܟܪܣܘܢ̈ܐ ܠ80 ܡܠܝܡܬܪ ܓܒ ܕܟܪܐ ܘ70 ܡܠܝܡ ܓܒ ܢܩܒܐ. ܘܐܗܐ ܦܐܫ ܩܪܝܐ ܒܚܠܘܨܝܐ ܕܦܫܩܬܐ. ܐܝܟ ܕܚܙܝܐ ܝܠܗ 8 ܝܠܗ ܐܟܐ، ܘܐܝܐ ܩܪܚ ܠܗ ܒܚܠܘܨܝܐ ܕܦܫܩܬܐ ܝܢ diastole، ܘܐܘܐ ܓܒ ܦܪܨܘܦܐ ܥܝܕܝܐ، ܗܕܟܐ ܒܩܪܚ ܠܗ ضغط ܕܗܘ ܝܠܗ 120 ܥܠ 80، ܝܥܢܝ ܩܪܚ ܠܗ 12 ܥܠ 8. طبعا ܐܟܐ ܕܚܙܝܐ 120 ܝܠܗ ܐܬܝܐ ܐܝܡܢ ܕܟܡܫ ܠܒܐ ܒܚܝܠܐ ܒܙܥܦ ܠܗ ܠܫܪܝܢ، ܕܡܐ ܦܐܫ ܙܥܝܦܐ ܒܚܝܠܐ ܠܓܘ ܕܐܢܝ ܫܪܝܢ̈ܐ ܘضغط ܦܐܫ ܥܠܝܐ. ܐܝܢܐ ܐܝܡܢ ܕܝܠܗ ܦܝܫܐ 80، ܐܝܐ ܓܘ ܟܡܫܬܐ، ܓܘ ܦܫܩܬܐ ܕܟܪܣܘܢܐ ܝܠܗ. ܐܝܢܐ ܕܐܟܝ ܝܠܗ ܦܝܫܐ ܚܠܘܨܝܐ 80 ܘܠܐ ܝܠܗ ܒܨܪܐ ܦܝܫܐ ܣܝܦܪ؟ ܒܐܡܪܐ ܝܠܗ ܐܝܐ ܐܬܝܐ ܡܢ ܕܘܪܬܐ ܕܨܡܡ̈ܐ ܣܗܪܝܐ، ܟܕ ܐܢܝ ܠܐ ܩܒܠܝ ܕܡܐ ܬܗܪܐ ܥܠ ܟܪܣܘܢ ܐܝܡܢ ܕܟܡܫܝ، ܐܝܡܢ ܕܦܫܩܝ. ܦܗܕܟܐ ܚܠܘܨܝܐ ܐܡܝܢܐܝܬ ܦܐܫ ܓܘ ܫܪܝܢܐ، ܠܐ ܦܐܫ ܚܠܘܨܝܐ ܕܕܡܐ أبدا ܣܝܦܪ. ܐܦܢ ܦܫܩ ܠܒܐ، ܟܕ ܨܡܡܐ ܣܗܪܝܐ ܝܕܒܪ ܘܡܫܒܩ ܚܠܘܨܝܐ ܗܘܐ ܐܡܝܢܝܐ ܓܘ ܫܪܝܢܐ. ܒܐܡܪܐ ܝܠܗ ܡܬܪܨ ܚܠܘܨܝܐ ܕܕܡܐ ܥܠܝܐ ܓܒ ܪܒܐ ܡܢ ܐܘܚܕܢ̈ܐ، ܥܠܬܐ ܪܫܝܬܐ ܠܡܘܬܐ، ܟܕ ܚܠܘܨܝܐ ܕܕܡܐ ܙܝܕ ܡܢ ܚܠܘܨܝܐ ܥܝܕܝܐ ܬܥܒܕ ܒܚܝܠܐ ܠܓܘ ܕܐܢܝ ܫܪܝܢ̈ܐ، ܘܙܝܕ ܡܢ ܦܘܪܣܐ ܕܦܩܥܬܐ ܕܐܢܝ ܡܐܢ̈ܐ ܕܡܝܐ. طبعا ܐܢܝ ܕܐܝܬܠܗܝ ضغط، ܐܚܢܝ ܟܠܢ ܐܝܬܠܢ ضغط، ܒܣ ܩܐ ܕܐܢܝ ܦܪ̈ܨܘܦܐ ܕܐܝܬܠܗܝ ضغط، ܘܐܢܝ تقريبا نسبة ܕܝܗܝ ܝܠܗ 30% ܓܒ ܕܐܢܝ ܦܪ̈ܨܘܦܐ ܕܝܠܗ عمر ܕܝܗܝ ܒܘܫ ܡܢ 50، ܐܢܝ 30% ܡܢܝܗܝ ܝܗܘܐ ܠܗܝ ضغط، ܝܥܢܝ ضغط ܕܕܡܐ ܝܗܘܐ ܥܠܝܐ، ܘܐܘܐ ضغط ܥܠܝܐ ܝܥܢܝ ܒܘܫ ܡܢ ضغط ܟܝܢܝܐ ܝܗܘܐ، ܘممكن ܡܒܪܐ ܦܩܥܬܐ ܕܫܪܝܢ̈ܐ ܐܝܡܢ ܕܙܝܕ ܒܘܫ ܡܢ ܕܐܘܐ ܪܩܡܐ، ܡܛܐ مثلا 200 ܘܒܘܫ ܝܬܝܪ، ܐܝܐ ممكن ܒܪܝܐ ܦܩܥܬܐ ܕܐܘܐ ܫܪܝܢܐ ܘܒܪܝܐ ܡܘܬܐ ܕܐܘܐ ܦܪܨܘܦܐ. ܠܐܟܐ ܡܚܙܘܝܐ ܠܢ ܐܢܢܩܝܘܬܐ ܕܪܟܝܟܘܬܐ ܕܡܐܢ̈ܐ ܕܡܝܐ ܘܠܐ ܕܘܪܬܐ ܝܢ ܠܐ ܛܡܝܡܘܬܐ ܕܐܘܐ ܫܪܝܢ ܩܕ ܠܐ ܒܪܝܐ ܦܩܥܬܐ ܕܫܪܝܢܐ ܘܡܐܬ ܐܗܐ ܦܪܨܘܦܐ. ܗܠ ܐܟܐ ܦܪܩܚ ܠܕܐܗܐ ܕܪܫܐ ܬܪܝܢܝܐ ܡܢ ܣܗܡܐ ܕܬܪܝ ܚܕ. ܗܠ ܬܦܩܚ ܒܝܘܟܘܢ ܓܘ ܕܪܫܐ ܬܠܝܬܝܐ، ܦܘܫܘܢ ܒܫܝܢܐ.